ବାପୁ ହେ। କିସ କରୁଛେ ରେ ଇନେ? ହଟ୍ ଭିଡିଓଟେ ଦେଖୁଛୁ। ଦେଖି ଦେଖି କାଲି ମରିଯିବ ବୋ। ମତେ ଦେଖ ୟାର, ଫେସବୁକରେ ଟୁକେଲଟେ ସେଟିଂ କରି ସାନି ନା। ତୁଇ ବେନ୍ ମାଲ ଫସି ପାରବୁ ଗାଁ ରେ। ଦେଖୁଥିବୁ ବେ, କେନ୍ତା ଗୁରେ ଚେଟ୍ ଚେଟ୍ ଟୁକେ ଗୁଟିକେ ବିଆ ହେମି ମୁଇଁ ଯେ। ଦେଖୁଥିବୁ, ଦେଖୁଥିବୁ। The next day. ଏ, ଟିକେ ରହ, ତମର ସାଙ୍ଗଟେ କଲ୍ କରୁଛି। ହ୍ୟାଲୋ, କେନ୍ ରେ? ଟୁକେଲ ଦେଖି ଆସିଛେଁ ବେ। ତୋର ବୁଆ ବିହା ହେବା ଯେ କାଁ? ସାଲା, ମୋର ସାଙ୍ଗ ଗୁଟେ ବିହା ହେବା ଯେ ତାର ଲାଗି ଟୁକେଲ ଦେଖି ଆସିଛୁ। ମୋର ବୁଆ ଲାଗି ନୁହେସେ, ମୋର ବୁଆ କେତେଟା ବିହା ହେବା ରେ? ତୁଇ ଫେର୍ କେନ୍ତା ଗଲୁ ବେ? ଜଲଖିଆ ଖାବା ଲାଗି ମିଲସି ନା ୟାର, ଆଲୁଚପ୍, ବରା, ସିଙ୍ଗଡ଼ା, ସେଥିର୍ ଲାଗି ପଲେଇ ଆଇଛେଁ ୟାର, ନାହେଲେ ମୁଇଁ ଆଇବାର ଲୋକ୍ କାଏଁ ୟାର। ବୋକା ଶଲା, ଖାଇବା ଲାଗି ମରି ଯାଉଛୁ କି ନି? ତୋର ମା ଡାକୁଛେ, ବଲଦ ଚରି ଯିମା ଚାଲ ବୋ। ଫୋନ କାଟେ ନା ୟାର, ମୁଇଁ ବହୁତ ବିଜି ଅଛେଁ। ସକାଲ ସକାଲ ମୋର ମୁଡ ଖରାପ କରି ଦେଲୁ ୟାର। ମୋର ବେବିକେ ଟିକେ କଲ୍ କରେ। ନି, ନି ରେ କନିଆ, ତୁଇ ବି ଟିକେ କାନ୍ଦୁଛୁ ବେଲେ ନା, ମୁଇଁ ବି ଟିକେ କାନ୍ଦି ଦେସି କହେଲି ୟାର। କେମିତି କାନ୍ଦିବିନି ଯେ? କାଲି ସକାଳେ ପୁଅ ଘର ବାଲା ମତେ ଦେଖିବାକୁ ଆସୁଛନ୍ତି। ତମ ମୁଣ୍ଡରେ କିଛି ପଶୁଛି ନା ନାଇଁ? ହେଥିର୍ ଲାଗି ଟେନସନ କାଣା କେ ନଉଛୁ? ଘରେ ଗୁର୍ ରଖିଛେ ମାନେ ଚାଟି ଢୁକବେ ନା ବେବି, ଟେନସନ ନାଇଁ ନେ। ଏ କଥା ମୁଁ ବୁଝୁଛି, ହେଲେ ତମ ଭଳିଆ ହ୍ୟାଣ୍ଡସମ୍ ସୁନ୍ଦର ଟୋକା କଣ ମୁଁ ଆଉ ପାଇବି? କେତେ କଷ୍ଟରେ ଇନଷ୍ଟାଗ୍ରାମରୁ ଖୋଜି ଖୋଜି ପାଇଲି। କନିଆ, ମୁଇଁ ବି ଜାନିଛେଁ କି କାଲା ବୁତୁନୁ ବି ମୁଇଁ ବହୁତ ହ୍ୟାଣ୍ଡସମ୍ ଅଛେଁ ଯେ। ତମେ ମତେ ପ୍ରମିସ କର, ଆମେ ମ୍ୟାରେଜ କରିବା ଆଉ ସାରା ଜୀବନ ଏକାଠି ହିଁ ରହିବା। ପରମିସ କରୁଛେଁ ରେ କନିଆ, ଇ ପୃଥିବୀରୁ କରୋନା ପଲାବା ହେଲେ ମୁଇଁ ନାଇଁ ପଲେଁ, ବିଶ୍ୱାସ କର ରେ କନିଆ। ରେ କନିଆ, ମୁଇଁ କଲେଜ ଯିବାର ଅଛେ, ହେଥିର୍ ଲାଗି ରଖୁଛେଁ ନା ୟାର। ବେଶୀ ବେଲ ତକ୍ କାଣା କଥା ହେମି ୟାର? ମୋର କନିଆ ଇଂଲିଶ କହୁଛେ, ହିନ୍ଦୀ କହୁଛେ, ଓଡ଼ିଆ କହୁଛେ, ମୁଇଁ କେନ୍ତା କରି ବୁଝି ପାରମି? ମୁଇଁ ତ ଖାଲି ଆନ୍ଧ୍ରା ବୁଝସି ନା। The next day. ସକାଲର 10 ବାଜି ଗଲା ନା। ମୁଇଁ ବେବିକେ ଦେଖି ଯିବାର ଅଛେ, କାଣା କାଣା ଗୁଟେ ନେବାକେ ପଡ଼ବା। ଏଟେ ଚକୋଲେଟ ନେମି। ତେରି ମେରି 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 ରେ। ବେଲେ ବଢ଼ିଆ ହେବା ୟାର। ଯୋଉ ଯୁବରାଜ ଦୁକାନକେ ଯିମା ଆର୍ ମାଗି ଯିମା ଚକୋଲେଟ। ଚକୋଲେଟ ଗୁଟେ ଦିଅ ତ। डेयरी मिल्क चॉकलेट देव है। ପଇସା ଦେ। ପଇସା ତ ମନେ ନାଇଁ ନା, ଉଧାର ଦେଇଥା ନା। ଉଧାର 150 ଟଙ୍କା ଲାଗିଛେ, ଦେବା ନେ, ପଲା ମା ଆଜ୍ଞା। ଆଚ୍ଛା କୁକୁର, ପଇସା ନାଇଁ ନା ଘିନି ଯାଉଛ, ପଲା, ପଲା, ଭାଗ।